အာရက္ခပြည်သူပြည်သားတို့ သာလီစွမိုးထားပါရှိပါ။ ဒေန့ 1384 ခု ကဆုန် လပြည့်ကျော် 13 ရာ၊ ခရစ်၌ 2022 ခု၌ မေလ 29 ရာ သောကြာနေ့ အာရကန်ပရိသတ်မီဒီယာ၏ မိုးထားပါသတင် အစီအစဉ်တိကို စတင်ထုတ်လွှင့်တင်ဆက်ပီးလတ်ဖို့ဖြစ်ပါရေ။ ကျွန်တော်က ဓညဦးပါ။ ဒေန့ အစီအစဉ်ကို အစီအစဉ်ဝန်ဖြစ် တာဝန်ယူ တင်ဆက်ပီးလတ်ဖို့ဖြစ်ပီကေ သတင်တိကို အတွက်ခါ ကိုထွန်းစံအောင်နန့် မရိုလာသန္တာတို့က ပြပီးလတ်ဖို့ဖြစ်ပါရေ။ ဒေန့ မိုးထားပါ နားထောင်ကြရဖို့ ထူးခြားရေ သတင်တိကတော့ခါ ဒလရှော့အုပ်စုသို့ ဆန်ရိက္ခာကို အကန့်အသတ်နန့် သယ်ယူခွင့်ပြန်ရဆိုရေသတင်၊ မီးလောင်လှရေ မဟာမနိ စစ်ဘေးရှောင်စခန်းက ကျန်နေသေးရေ အိမ် 100 ကျော် ဆောက်လုပ်ဖို့ အကူအညီလိုအပ်နေဆိုရေသတင်၊ ပြည်ထောင်ငွေပေးချေမှုအားလုံးကို မြန်မာကျပ်ငွေသုံးဖို့ ဗဟိုဘဏ် ထုတ်ပြန်လိုက်တဲ့သတင်းအပါအဝင် ဩစတြေးလျမှာ အစိုးရအဖွဲ့သစ် ရွေးကောက်တင်မြှောက်ဆိုရေသတင်နန့် ချန်ပီယံလိဂ်ဗိုလ်လုပွဲပြီးမှ အနာဂတ်အတွက် ဆုံးဖြတ်လတ်ဖို့လို့ မာနေ ပြောဆိုလိုက်တဲ့ အားကစားသတင်တိအပါအဝင် တခြား စိတ်ဝင်စားဖို့ကောင်းရေ ပြည်တွင်း ဒေသတွင်း နိုင်ငံတကာ အားကစားသတင်တိကိုလည်း မကြာခင်မှာ အပြည့်အစုံ နားထောင်ကြရဖို့ဖြစ်ပါရေ။ အခု အရင်ဆုံးအနေနဲ့ ကိုထွန်းစံအောင် တင်ဆက်ထားရေ ပြည်တွင်းနန့် ဒေသတွင်း သတင်တိကို နားထောင်ကြရဖို့ဖြစ်ပါရေ။ သာလီစွပါ။ ဒလရှော့အုပ်စုသို့ ဆန်ရိက္ခာကို အကန့်အသတ်နန့် သယ်ယူခွင့်ပြန်ရဆို သတင်ကို အရင်ဆုံး ပြောပြချင်ပါရေ။ စစ်ကောင်စီက ဆန်သယ်ယူမှု ပိတ်ပင်ထားရေ အမ်းမြို့နယ် ဒလရှော့အုပ်စုသို့ မေလ 20 ရက်နေ့ကစလို့ ဆန်ရိက္ခာ အကန့်အသတ်နန့် သယ်ယူခွင့်ပြန်ရရေလို့ သိရှိရပါရေ။ ယင်း ဒလရှော့အုပ်စုသို့ ကုန်းလမ်း ရေလမ်းကနေ ဆန်သယ်ယူမှုကို ကုန်ခရေ မေလ 9 ရက်နေ့ကစလို့ စစ်ကောင်စီက ပိတ်ပင်ထားစွာဖြစ်ပါရေ။ လက်ရှိမှာ ယင်း ဒလရှော့အုပ်စုသို့ ဆန်သယ်ယူခွင့်ကို တရက်မှာ လူတစ်ယောက် ဆန် 2 ထုပ် ဆန် အိတ် 20 စီ သယ်ယူခွင့်ပြုထားရေလို့ ဒေသခံတိက ပြောပါရေ။ ယင်းအပြင် ဆန်သယ်ယူခွင့် ကန့်သတ်ထားရေ ကာလက ဒလရှော့အုပ်စုမှာ ဆန်အပါအဝင် တခြား ကုန်ပစ္စည်းအများစုစွာ အဆမတန် ဈေးနှုန်း မြင့်တက်လခပီကေ ဒေခုပင် သယ်ယူခွင့် ပြန်ရကေလေ့ ယင်း ကုန်ဈေးနှုန်းတိ မကျဘဲ အရင်အတိုင်း ဆက်လို့ မြင့်တက်နေသေးရေလို့ ဆိုပါရေ။ ယင်း ဒလရှော့အုပ်စုမှာ ရွာပေါင်း 50 ကျော်ဟိပီကေ လူဦးရေ 1 သောင်းကျော် နေထိုင်ကြရေလို့ သိရှိရပါရေ။ ဆက်လက်ပီကေ မီးလောင်လှရေ မဟာမနိ စစ်ဘေးရှောင်စခန်းက ကျန်နေသေးရေ အိမ် 100 ကျော် ဆောက်လုပ်ဖို့ အကူအညီလိုအပ်နေဆို သတင်ကိုလည်း ပြောပြချင်ပါရေ။ မီးလောင်လှရေ ကျောက်တော်မြို့နယ် မဟာမနိ စစ်ဘေးရှောင်စခန်းက မဆောက်ရသေးဘဲ ကျန်နေသေးရေ အိမ် 100 ကျော်ကို ပြန်ဆောက်ဖို့အတွက် အကူအညီတိ လိုအပ်နေရေလို့ သိရပါရေ။ ယင်း စစ်ဘေးရှောင်စခန်းမှာ အိမ်စုစုပေါင်း 432 ဆောင် ဟိပီကေ ကုန်ခရေ မေလ 9 ရက်နေ့က မီးလောင်မှုကြောင့် အိမ် 262 ဆောင် ပျက်စီးဆုံးရှုံးလခစွာ ဖြစ်ပါရေ။ လက်ရှိမှာ ယင်း မီးလောင်လှရေ အိမ်တိထဲက အိမ်ပေါင်း 100 ဝန်းကျင်လောက်ကို အလှူရှင်တိ အကူအညီနန့် ဆောက်လုပ်ထားပီကေ ကျန်ရေ အိမ်ပေါင်း 100 ကျော် ဆောက်လုပ်ဖို့ ကျန်နေသေးရေလို့ စစ်ဘေးရှောင်တိက ပြောပါရေ။ စစ်ကောင်စီကတော့ခါ မဟာမနိ စစ်ဘေးရှောင်စခန်း ဆောက်လုပ်ဖို့အတွက် ကော်မတီတစ်ရပ် ဖွဲ့စည်းပီကေ သူတို့ဘက်က ကူညီထောက်ပံ့ဖို့လို့ ပြောထားကေလေ့ လက်ရှိအချိန်ထိတော့ခါ ယင်း ကော်မတီက အိမ်ဆောက်ဖို့အတွက် တစ်စုံတစ်ရာ လုပ်ဆောင်ပီးစွာ မရှိသေးလို့ ဆိုပါရေ။ လက်ရှိမှာ အိမ်မဆောက်လုပ်ရသေးရေ မီးဘေးသင့် စစ်ဘေးရှောင်တိစွာ စခန်းထဲက စာသင်ဆောင်နန့် မဟာမနိ တောင်ဘက်မုခ်ဝဟိ ဓမ္မာရုံမှာ နေထိုင်နေကြရရေလို့ သိရှိရပါရေ။ ဆက်လက်ပီကေ ကျောင်းအပ်လက်ခံရေ ပထမနေ့မှာပင် ရခိုင်ပြည်တဝန်း ကျောင်းသားကျောင်းသူ 8 သောင်းကျော် လာရောက်အပ်နှံဆို သတင်ကိုလည်း ပြောပြချင်ပါရေ။ ကျောင်းအပ်လက်ခံရေ ပထမနေ့မှာပင် ရခိုင်ပြည်တဝန်းက ကျောင်းသားကျောင်းသူ 8 သောင်းကျော် လာရောက် ကျောင်းအပ်ခကြရေလို့ ရခိုင်ပြည် ပညာရေးမှူးရုံးက သိရပါရေ။ အခြေခံပညာ အထက်တန်း အလယ်တန်းနန့် မူလတန်း ကျောင်းသားကျောင်းသူတိကို မေလ 26 ရက်နေ့ကစလို့ အခမဲ့ ကျောင်းအပ်လက်ခံနေစွာ ဖြစ်ပါရေ။ ယင်းနေ့ တရက်တည်းမှာပင် လာရောက် ကျောင်းအပ်နှံရေ ကျောင်းသားကျောင်းသူ စုစုပေါင်းမှာ 85494 ယောက် ဟိပီကေ ယင်းထဲမှာ အထက်တန်း ကျောင်းသားကျောင်းသူ 53985 ယောက်၊ အလယ်တန်း ကျောင်းသားကျောင်းသူ 21250 ယောက်နန့် မူလတန်း ကျောင်းသားကျောင်းသူ 10259 ယောက် ပါဝင်ရေလို့ ရခိုင်ပြည် ပညာရေးမှူးရုံးက ပြောပါရေ။ ယင်းအပြင် တိနုဲင်း 2022-2023 ပညာသင်နှစ်မှာ ရခိုင်ပြည်တဝန်း အခြေခံပညာ အထက်တန်း အလယ်တန်းနန့် မူလတန်း စာသင်ကျောင်းပေါင်း 3188 ကျောင်း၊ ဘုန်းတော်ကြီးသင် ပညာရေးကျောင်း 80 နန့် ကိုယ်ပိုင်အထက်တန်းကျောင်း 50 တို့ကို ဖွင့်လှစ်ပီးလတ်ဖို့လို့ ဆိုပါရေ။ ရခိုင်ပြည်မှာ ပဋိပက္ခတိနန့် တိုက်ပွဲတိကြောင့် လွန်ခရေ 2017 ခုနှစ်ကပင် ပိတ်ထားရရေ မောင်တော၊ ဘူးသီးတောင်၊ ရသေ့တောင်နန့် ကျောက်တော်မြို့နယ်တို့က စာသင်ကျောင်း 122 ကျောင်းကိုတော့ခါ ဒေန့မှာလည်း ပြန်မဖွင့်နိုင်သေးလို့ သိရှိရပါရေ။ ဆက်လက်ပီကေ ဒေသတွင်း သတင်တိကို ပြောပြချင်ပါရေ။ ပြည်ထောင်ငွေပေးချေမှုအားလုံးကို မြန်မာကျပ်ငွေသုံးဖို့ ဗဟိုဘဏ် ထုတ်ပြန်လိုက်တဲ့ သတင်ကို ပြောပြချင်ပါရေ။ မြန်မာပြည်မှာ ပြည်ထောင်ငွေ ပီချေမှု ကိစ္စအားလုံးကို နိုင်ငံခြားငွေ မသုံးစွဲဘဲ မြန်မာကျပ်ငွေနန့်သာ အသုံးပြုရဖို့လို့ ဗဟိုဘဏ်က မေလ 25 ရက်နေ့မှာ ညွှန်ကြားချက် ထုတ်ပြန်လိုက်ပါသည်။ မြန်မာပြည်မှာ ကုန်ပစ္စည်း ရောင်းဝယ်မှုနန့် ဝန်ဆောင်မှု လုပ်ငန်းတိမှာ နိုင်ငံခြားငွေ သုံးစွဲစွာကြောင့် နိုင်ငံခြားငွေ လိုအပ်ချက် များပြားလာစေစွာ နိုင်ငံခြားငွေလဲနှုန်း မတည်မငြိမ် ဖြစ်စေနိုင်စွာတိကြောင့် အခုပိုင် နိုင်ငံခြားငွေ မသုံးစွဲဘဲ မြန်မာကျပ်ငွေ အသုံးပြုဖို့ တားမြစ်ကန့်သတ်လိုက်စွာလို့ ထုတ်ပြန်ချက်မှာ ပါရှိပါသည်။ စစ်ကောင်စီ လက်အောက်ခံ ဝန်ကြီးဌာနတိ အစိုးရအဖွဲ့အစည်းတိမှာ ကုန်ပစ္စည်း ဝယ်ယူရောင်းချစွာတိ ဝန်ဆောင်မှုလုပ်ငန်းအတွက် ငွေပီချေစွာတိ ဈေးနှုန်းဖော်ပြစွာတိ အားလုံးကို မြန်မာကျပ်ငွေနန့်သာ ဆောင်ရွက်ရဖို့လို့ ဆိုပါသည်။ ပြီးခဲ့တဲ့ ဧပြီလ 3 ရက်နေ့ကလည်း မြန်မာပြည်မှာ စစ်ကောင်စီက ကင်းလွတ်ခွင့်ပြုထားတဲ့ ဌာနတိနန့် အဖွဲ့အစည်းတိကလွဲလို့ တခြားကျန်တဲ့ နိုင်ငံခြားငွေတိကို တစ်ရက်အတွင်း မြန်မာကျပ်ငွေနန့် လဲရဖို့လို့ ဗဟိုဘဏ်က ထုတ်ပြန်ထားခဲ့စွာ ဖြစ်ပါသည်။ ဆက်လက်ပြီးကေ ထိုင်းသို့ MOU စနစ်နန့် မြန်မာအလုပ်သမား 350 ကျော် ထိုင်းလုပ် ဝင်ရောက်ဆို သတင်းကို ပြောပြချင်ပါသည်။ ထိုင်းနိုင်ငံသို့ MOU စနစ်နန့် မြန်မာအလုပ်သမား 350 ကျော်သာ မေလ 26 ရက်နေ့က ထပ်ရောက်လာတယ်လို့ မြန်မာအလုပ်သမား သံအရာရှိရုံးက ထုတ်ပြန်လိုက်ပါသည်။ ယင်းထုတ်ပြန်ချက်အရ ယင်းအလုပ်သမား 350 ကျော်သာ မြဝတီ-မဲဆောက်လမ်းကတဆင့် ထိုင်းသို့ ဝင်ရောက်လာစွာ ဖြစ်ပြီးကေ ဒေတစ်ကြိမ် ဝင်ရောက်မှုစွာ ငါးကြိမ်မြောက်လို့ သိရပါသည်။ ယင်းပရ မေလ တစ်လတည်းမှာပင် ထိုင်းသို့ MOU စနစ်နန့် ဝင်ရောက်လာတဲ့ မြန်မာအလုပ်သမား စုစုပေါင်း 1700 လောက် ရှိရလို့ ယင်းထုတ်ပြန်ချက်မှာ ဖော်ပြထားပါသည်။ ထိုင်းနိုင်ငံသို့ လီကြောင်း၊ ကော့သောင်း၊ ရနောင်းရေကြောင်းနန့် မြဝတီ-မဲဆောက်လမ်းကြောင်းတို့ကနေတဆင့် MOU စနစ်နန့် မြန်မာအလုပ်သမားတိကို ဆက်တိုက်ပို့ဆောင်နေတယ်လို့ သိရှိရပါသည်။ အိန္ဒိယမှာ ရေကြီးမြေပြိုမှုကြောင့် သေဆုံးရတဲ့လူ 25 ယောက်ထက်မနည်း ရှိဆို သတင်းကို ပြောပြချင်ပါသည်။ အိန္ဒိယနိုင်ငံ အရှေ့မြောက်ဘက် အာသံပြည်နယ်မှာ ပြီးခဲ့တဲ့ 10 ရက်အတွင်း မုတ်သုံမိုးကြီးလို့ ရေကြီးစွာနန့် မြေပြိုစွာတိကြောင့် လူ 25 ယောက်ထက်မနည်း သေဆုံးလာပြီးကေ လူပေါင်း 650,000 ကျော် အိုးမဲ့အိမ်မဲ့ ဖြစ်လာကြရတယ်လို့ ဒေသအာဏာပိုင်တိက မေ 24 ရက်နေ့မှာ ထုတ်ပြန်လိုက်ပါသည်။ ပြီးခဲ့တဲ့ 10 ရက်အတွင်း အိန္ဒိယကနေ ဘင်္ဂလားဒေ့ရှ်နိုင်ငံသို့ စီးဆင်းလာတဲ့ ဗြဟ္မပုတ္တရမြစ်ရေ ကြီးပြီးကေ အာသံပြည်နယ်မှာ ကမ်းပါးတိ ပြိုကျခဲ့စွာ ဖြစ်ပါသည်။ ယင်းကမ်းပါးပြိုကျမှုတိကြောင့် ခရိုင် 26 ခရိုင်က ရွာပေါင်း 1800 ကျော် ရေမြုပ်ခံရတဲ့ပင် လူပေါင်း 25 ယောက်ထက်မနည်း သေဆုံးလာပနာ လူပေါင်း 650,000 ကျော်လည်း ရေဘေးဒုက္ခသည် ဖြစ်ခံရတယ်လို့ ဆိုပါသည်။ လက်ရှိမှာ အာသံပြည်နယ် အာဏာပိုင်တိက ခရိုင် 20 မှာ ကယ်ဆယ်ရေးစခန်း 366 ခု ထူထောင်ထားပြီးကေ လူပေါင်း 95,000 အတွက် ယာယီခိုလှုံဖို့ နေရာတိ စီစဉ်ပေးထားတယ်လို့ သိရပါသည်။ ရေကြီးမြေပြိုစွာက အိန္ဒိယနိုင်ငံအပြင် ဘင်္ဂလားဒေ့ရှ်နိုင်ငံ ဇာကီကျန်ဒေသမှာလည်း ကျေးရွာပေါင်း 100 ကျော် ရေကြီးဒဏ်ခံရပြီးကေ လူ 10 ယောက်ထက်မနည်း သေဆုံးခဲ့ရတယ်လို့ သိရှိရပါသည်။ ပြည်တွင်းသတင်းနန့် ဒေသတွင်းသတင်းတိကို တင်ဆက်ပေးခဲ့စွာ ဖြစ်ပါသည်။ ကျွန်တော် ထွန်းစံဦးပါ။ ဆက်လက်ပြီးကေ နိုင်ငံတကာနန့် အားကစားသတင်းတိကို မရိုးလသန္တာက တင်ဆက်ပေးထားပါသည်။ သာလီစွာ မွတ်ထားပါရှိပါ။ အင်ဒိုပစိဖိတ် စီးပွားရေးမူဘောင်စွာ အမေရိကန်အတွက်လို့ တရုတ် ပြောင်းလိုက်တဲ့သတင်းကို အရင်ဆုံး ပြောပြပေးပါမယ်။ အမေရိကန်ဦးဆောင်တဲ့ အင်ဒိုပစိဖိတ် စီးပွားရေးမူဘောင် IPEF စွာ အမေရိကန် အကျိုးစီးပွားအတွက်သာ ဖြစ်ပြီးကေ တခြားနိုင်ငံတိကို ဖယ်ထုတ်ထားတယ်လို့ တရုတ်နိုင်ငံခြားရေးဝန်ကြီးဌာန ပြောခွင့်ရ ဝမ်ဝမ်ဘင်က မေ 25 ရက်နေ့မှာ ပြောကြားလိုက်ပါသည်။ ယင်းမူဘောင်မှာ အကောက်ခွန် ကင်းလွတ်ခွင့်၊ ဈေးကွက်ဝင်ရောက်ခွင့် စတဲ့ အစီအစဉ်တိ မရှိကေလည်း အမေရိကန်၏ မြင့်မားတဲ့ စံနှုန်းကို လက်ခံဖို့ တခြားနိုင်ငံတိကို တင်းတင်းကြပ်ကြပ် ဖိအားပေးဖို့ စီစဉ်နေစွာလို့ ဆိုပါသည်။ ယင်းအပြင် အင်ဒိုပစိဖိတ် စီးပွားရေးမူဘောင်စွာ ဒေသတွင်း ပူးပေါင်းဆောင်ရွက်မှုကို ဖျက်ဆီးဖို့ ရည်ရွယ်စွာ ဖြစ်တဲ့ပင် ဒေသတွင်းနိုင်ငံတိကို ခြိမ်းခြောက်တဲ့ လက်နက်တစ်ခုလို့လည်း သူက ပြောပါသည်။ အင်ဒိုပစိဖိတ် စီးပွားရေးမူဘောင်ကို စတင်ထောင်ခဲ့တဲ့ နိုင်ငံတိထဲမှာ ဩစတြေးလျ၊ ဘရူနိုင်း၊ အင်ဒိုနီးရှား၊ ဂျပန်၊ နယူးဇီလန်၊ စင်ကာပူ၊ တောင်ကိုရီးယား၊ ထိုင်း၊ ဗီယက်နမ်နန့် အမေရိကန်တို့ ပါဝင်တယ်လို့ သိရှိရပါသည်။ ဩစတြေးလျမှာ အစိုးရအဖွဲ့သစ် ရွေးကောက်တင်မြှောက်လိုက်တဲ့ သတင်းကိုလည်း တင်ဆက်ပေးပါမယ်။ ဩစတြေးလျနိုင်ငံမှာ စကော့မော်ရီဆန် ဦးဆောင်တဲ့ ဗဟိုလက်ယာယိမ်း အစိုးရအဖွဲ့ကို အလေးမထားဘဲ အန်ထိုနီ အယ်ဘနီးစ်၏ ဗဟိုလက်ဝဲယိမ်း လေဘာပါတီကို မဲဆန္ဒရှင်တိက မေ 21 ရက်နေ့မှာ ရွေးကောက်တင်မြှောက်လိုက်တယ်လို့ သိရပါသည်။ စကော့မော်ရီဆန် သက်တမ်း 3 နှစ်အတွင်းမှာ ဩစတြေးလျနိုင်ငံစွာ အဖားဖားက နိမ့်ကျမူရေ ဟိခါပြီးကေ တရုတ်ဖိအားနဲ့ ရင်ဆိုင်ခါရရေအတွက် မဲဆန္ဒရှင်တိက အစိုးရအပြောင်းအလဲကို မျှော်လင့်ရေအနေနဲ့ Anthony Albanese ပါတီကို ရွေးကောက်တင်မြှောက်ခစွာ ဖြစ်ပါရေ။ ဩစတြေးလျနိုင်ငံစွာ ကုန်ခါရေ 2020 ခုနှစ်ကပင် တရုတ်အစိုးရ၏ စီးပွားရေးအရ ဖိအားပီးမူတိကို ကြံ့ကြံ့ခံ ရင်ဆိုင်နေက့ရစွာ ဖြစ်ပါရေ။ ဩစတြေးလျအစိုးရက သူရို့၏ နိုင်ငံရေးကို ပြင်ပက ဝင်ရောက်စွက်ဖက်မူကို ဆန့်ကျင်ရေ ဥပဒေသစ်တစ်ရပ် ထုတ်ပြန်ခပြီးကေ တရုတ်နိုင်ငံ ကုမ္ပဏီတိကိုလည်း 5G ဆက်သွယ်ရေးစာချုပ်က ဖယ်ထုတ်ထားရေလို့ သိရှိရပါရေ။ မြောက်ကိုရီးယား၏ ဒုံးကျည်စမ်းသပ်ပစ်လွှတ်မူကို အရေးယူပိတ်ဆို့ရေး မဲခွဲဆုံးဖြတ်ဖို့ ကုလကို အမေရိကန် တိုက်တွန်းလိုက်တေ သတင်းနဲ့ စချင်ပါရေ။ မေ 25 ရက်နေ့က ဘိုင်ဒန်၏ အာရှအပြန်ခရီးစဉ်မှာ ဒုံးကျည်စမ်းသပ်ပစ်လွှတ်ခရေအတွက် မြောက်ကိုရီးယားကို ပြင်းပြင်းထန်ထန် အရေးယူပိတ်ဆို့ရေး မဲခွဲဆုံးဖြတ်ဖို့ အမေရိကန်က ကုလလုံခြုံရေးကောင်စီကို တွန်းအားပီးလိုက်တေလို့ သိရပါရေ။ အမေရိကန်၏ ဆုံးဖြတ်ချက်မူကြမ်းမှာ ဆေးလိပ်၊ ရေနံစိမ်းနှင့် လောင်စာဆီ တင်ပို့မူကို ပစ်မှတ်ထားပြီးကေ ခရုဒုံးကျည် သို့မဟုတ် နျူကလီးယားလက်နက် သယ်ဆောင်နိုင်ရေ ဇာပို့ဆောင်ရေးစနစ်ကိုမဆို တားမြစ်ပိတ်ပင်ဖို့နှင့် ဒဏ်ခတ်ပိတ်ဆို့ဖို့စွာ ဖြစ်ပါရေ။ အဂုစွာ ဆုံးဖြတ်ချက်အမှတ် 2397 မှာ ပါရေ ပြဋ္ဌာန်းချက်အတိုင်း မြောက်ကိုရီးယားကို အရေးယူရဖို့ အချိန်ရောက်ပြီလို့ အမေရိကန် အကြီးတန်းအရာရှိတစ်ယောက်က ပြောပါရေ။ ဒုံးကျည်ပစ်လွှတ်မူကို တားမြစ်ထားရေကြားထဲက မြောက်ကိုရီးယားစွာ အကြီးဆုံး တိုက်ချင်းပစ် ပဲ့ထိန်းဒုံးကျည် ICBM တစ်စင်းနှင့် တခြား တာတိုပစ် ပဲ့ထိန်းဒုံးကျည် နှစ်စင်းကို ပစ်လွှတ်ခရေလို့ သိရှိရပါရေ။ တဆာတည်းမှာပင် အားကစားသတင်းတိကိုလည်း ပြောပြပီးလိုဖို့ ဖြစ်ပါရေ။ ချန်ပီယံလိဂ် ဗိုလ်လုပွဲပြီးမှသာ အနာဂတ်အတွက် ဆုံးဖြတ်လောက်ဖို့လို့ မာနေ ပြောလိုက်တေအကြောင်းကို တင်ဆက်ပီးပါမယ်။ လီဗာပူးတိုက်စစ်မှူး မာနေစွာ လာဖို့စနေနေ့မှာ ကစားဖို့ဟိရေ ချန်ပီယံလိဂ် ဗိုလ်လုပွဲပြီးမှသာ သူ့၏ အနာဂတ်အတွက် ဆုံးဖြတ်လောက်ဖို့လို့ ပြောကြားလိုက်ပါရေ။ မာနေစွာ လီဗာပူးအသင်းနှင့် စာချုပ်သက်တမ်း တစ်နှစ်ယာ ကျန်ဟိနေပြီးကေ သူ့ကို ဘိုင်ယန်မြူးနစ်အသင်းနှင့် PSG အသင်းရို့က ခေါ်ယူဖို့ စိတ်ဝင်စားနေက့စွာပါ။ မာနေနှင့် ဘိုင်ယန်မြူးနစ်ရို့ကြားမှာ ဆွေးနွေးမူတိလည်း အဆင်ပြေနေရေလို့ နာမည်ကြီး သတင်းဌာနတိက ဖော်ပြထားက့ပါရေ။ ဘိုင်ယန်မြူးနစ်စွာ အဂုနွေရာသီမှာ တိုက်စစ်မှူး လီဝမ်ဒိုစကီကို လဲလှယ်ရဖို့ ဟိနေပြီးကေ သူ့နေရာမှာ အစားထိုးဖို့အတွက် လီဗာပူးတိုက်စစ်မှူး မာနေကို ခေါ်ယူချင်နေစွာ ဖြစ်ပါရေ။ မာနေစွာ 2017 ခုနှစ်က ဆောက်သမ်တန်အသင်းကနေ လီဗာပူးအသင်းကို ပြောင်းရွေ့လာပြီးကေ အသင်းအတွက် ပွဲပေါင်း 268 ပွဲ ကစားပနာ် သွင်းဂိုး 120 သွင်းယူထားရေလို့ သိရှိရပါရေ။ မန်စီးတီး တိုက်စစ်အတွဲအဖြစ် အယ်ဗာရက်စ်နှင့် ဟာလန်ကို မွန်ရဖို့ ဟိနေရေအကြောင်းကိုလည်း ပြောပြချင်ပါရေ။ မန်စီးတီး နည်းပြ ဂွါဒီယိုလာက လာဖို့ရာသီမှာ အသင်းတိုက်စစ်အတွဲအဖြစ် အသစ်ခေါ်ယူထားရေ တိုက်စစ်မှူး ဟာလန်နှင့် လူငယ်တိုက်စစ်မှူး အယ်ဗာရက်စ်ရို့ကို အသုံးပြုဖို့ ဟိနေရေလို့ သိရပါရေ။ မန်စီးတီးအသင်းစွာ တိုက်စစ်မှူးသစ် ဟာလန်ကို ဒေရာသီမှာ ဒေါ့မွန်အသင်းကနေ ပေါင် 51 သန်းနဲ့ ခေါ်ယူထားပြီးကေ သူနှင့် တွဲကစားဖို့အတွက် ရီဗာပလိတ်သို့ အငှားချထားရေ လူငယ်တိုက်စစ်မှူး အယ်ဗာရက်စ်ကို အသင်းကို ပြန်လည်ခေါ်ယူလောက်ဖို့လို့ ဆိုပါရေ။ အယ်ဗာရက်စ်စွာ အငှားလာရောက်ကစားနေရေ ရီဗာပလိတ်အသင်းမှာ ပြိုင်ပွဲစုံ 39 ပွဲ ကစားပနာ် သွင်းဂိုး 26 ဂိုးအထိ သွင်းယူထားစွာ ဖြစ်ပါရေ။ အဂုရာသီမှာ မန်စီးတီးအသင်းစွာ တခြားဥရောပ ထိပ်သီးအသင်းတိထက် ပိုများရေ ဂိုးအရေအတွက် သွင်းယူထားပြီးကေ ပြိုင်ပွဲစုံ ဂိုး 150 သွင်းယူထားရေလို့ သိရှိရပါရေ။ နောက်ဆုံးအနေနဲ့ မန်ယူကစားသမားတိ လှုပ်ရှားမူတိကို အစီရင်ခံဖို့ တန်ဟက် တောင်းဆိုလိုက်တေအကြောင်းကို ပြောပြပီးပါမယ်။ မန်ယူအသင်း နည်းပြ တန်ဟက်က အသင်းက ကစားသမားတိ၏ လှုပ်ရှားမူတိကို သူ့ဘက်သို့ အစီရင်ခံဖို့ တောင်းဆိုလိုက်တေလို့ သိရပါရေ။ နည်းပြ တန်ဟက်စွာ လာဖို့ရာသီမှာ မန်ယူကို ချန်ပီယံဆုထိ စိန်ခေါ်နိုင်ရေ အသင်းအဖြစ် တည်ဆောက်ဖို့ စီစဉ်နေစွာ ဖြစ်ပါရေ။ ယင်းကို အားလပ်ရက်မှာ အသင်းကစားသမားတိ ဇာပိုင် နေထိုင်က့တေ စောစောကို အစီရင်ခံဖို့ တောင်းဆိုထားစွာ ဖြစ်ပါရေ။ တန်ဟက်စွာ မေ 22 ရက်နေ့က ပဲလေ့စ်အသင်းကို ရှုံးနိမ့်ခရေ မန်ယူအသင်း၏ ပရီးမီးယားလိဂ် ရာသီပိတ်ပွဲစဉ်ကို လာရောက်ကြည့်ရှုခရေလို့ သိရပါရေ။ နည်းပြ တန်ဟက်စွာ အေဂျင့်အသင်းနှင့် ဒတ်ချ်အမှတ်ပေးဖလားကို သုံးကြိမ် ရယူနိုင်ခပြီးကေ အေဂျင့်အသင်းမှာလည်း စည်းကမ်းတင်းကျပ်တေ နည်းပြအဖြစ် နာမည်ကြီးခရေလို့ သိရှိရပါရေ။ အကြံက ရိုးလှသန္တာပါ။ သတင်တိကို ကိုထွန်းစံအောင်နန့် မ ရိုးလှသန္တာရို့က တင်ဆက်ပီးလိုက်စွာ ဖြစ်ပါရေ။ ကျွန်တော်ရို့ Arakan Pixel Media က ထုတ်လွှင့်တင်ဆက်ပီးနေရေ အစီအစဉ်တိကို နေ့စဉ်နေ့တိုင်း မိုးထ 8 နာရီနန့် ညစဉ်ပိုင်း 8 နာရီရို့မှာ Arakan Pixel Media Facebook Page, YouTube, Telegram Channel, Website, Google Podcast ရို့မှာလည်း ဝင်ရောက်နားထောင်နိုင်ပြီးကေ Android ဖုန်းတိအတွက် Arakan Pixel Media Application ကို Google Play Store မှာ download လုပ်ပနာ အစွမ်းသနားထောင်လို့ပါရပျော် ဖြစ်ကြောင်း အသိပီးအပ်ပါရေ။ နောက်တော့ အားပီးကတ်တေ အာရခပြည်သူပြည်သား မိတ်ဖက်ညီကိုမောင်နှမအပေါင်းရို့ ကျန်းမာရွှင်လန်း စိတ်ဘဝင်တိ အေးချမ်းပနာ ဖီရန်အသေးသေးက ကောင်းချမ်းပြီး တစ်မျိုးသားလုံး မျှော်လင့်တောင့်တနေရေ လွတ်လပ်ငြိမ်းချမ်း စည်ပင်ဝဖြိုး သာယာပျော်ရွှင်ဖို့ကောင်းရေ အနာဂတ် အာရခတိုင်းပြည်ကြီးကို အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်ရို့ Arakan Pixel Media ညီကိုမောင်နှမရို့က ဆုတောင်းမေတ္တာပို့သလိုက်ပါရေ။ နောက်တော့ အားပီးခါခဲ့တေအတွက် ကျေးဇူးအများကြီးတင်ပါရေ။ ကျွန်တော်က ဓညဦးပါ။